ହାଇ ଗାଇସ୍, ହାଇ ଗାଇସ୍ ବୋଲ। Hello friends. Hello friends. ଦେଖ ଆମ ରାଧିକା ମାନକେ, ରାଧିକା ବାହାରୁଛନ୍। ଚାଲ, ଚାଲ, କରିଦେ, କରିଦେ। କେନ୍ କଲର୍? କେନ୍ କଲର୍ ଗୁଟା, କେନ୍ ଯେନ୍ଟା ଜଣା ପଡୁଛି, ହେନ୍ତା କଲର୍। ମାମି। ଆଇଲାଇନର ଅଛେ। ଆଇଲାଇନର ଥିରେ ସେଇଟା ନେବେ, ସେ ବ୍ରସ୍। ଯେ ଏବେ ରଚେ ଉଚେ ଦେଖୁ ତା ନା। ହଁ। କରି ବି ଦେବୁ କା? सो फ्रेंड्स, मैं भी बाकी हूँ अभी। ପୁତନା ମାନେ ମାର। ପୁତନା ଆର୍ ସୂର୍ପନାଖୀ। सूर्पनखी, ये पुतना, पुतना। पट्टी। क्यों? और वो है ये पुतना। महाराज। हाँ, कंस महाराज। ये उनका सेवक ही है। ए! ए! निकलो यहाँ से थोड़ा सा। और मैं हूँ रावण की बहन। सूर्पनखी। यस। कंस महाराजा की। ମୁଇଁ ଶୁଇଥିନି ଆର୍ ଯେନ୍ତା କଲ୍ କଲ୍। କେନ୍ତି ଦେଖୁଛୁ ନା ଇଏ। ହାୟ, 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 ହାୟ। ପଛେ ଯା, ଏଇଟା, ଏଇଟା। ନା, ପଛେ ଯା। ନା, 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 ନା। ଓ। ପଛେ ଯା। ନାନା ମାନେ ପୁତନା ଆର୍ ସୂର୍ପନଖୀ ବନାବୁ ଏସା। ହଁ। ହଁ। ପୁତନା ଯା। ତମର ପୁତନା କାମ ସରିଲା ଜାନ, ସୂର୍ପନଖୀ ହେଲେ। ଓ ଗୋ। ଦେଖ। କର, କର, କର। ନି ଜାନେ, କରିଦେ ମନେ କରି। ଇଟା ଗୋଲ ଗୋଲ କରିଦୁଛି, ଗୋଲ ଗୋଲ କରିଦୁଛି। ଏ ମିତା, ସିମ୍ପଲ ଶାଢ଼ୀ ନି ନା କେରେ? କା ଲଗେ? ଏ, ମା ଲଗେ। କେନ୍ ଅଛି? ଯେନ୍ତା କି ବୋଇଲେ ଏନ୍ତି ବର୍ଡର ମାନେ ବଡ଼ ବଡ଼ଟା ନି ଲାଗବା। ଇ ତ ଦେଖ, କେନ୍ କରି ଦଉଛେ, ଦେଖ ଗୋ। ତମେ କଲେ କଲେ ଦେଖୁଥା, ହାଇ ପୁତନା ମାନେ। ପୁତନା ଆର୍ ସୂର୍ପନଖୀ କଲେ କଲେ ଦେଖୁଥା ନା, ତମେ ଖେଇ ଦେବେ ଏଟା ମାନେ। ଅଛି ରେ। ଏ, ଖୁଲନୁ ଗା ଏନ୍ତି କରି। ଏ ବୁଆ, ଉଚକି ହେଲା ଏନ୍ତି ଲାଗୁଛେ ରେ। ଟାଇଟ୍ କର। ବନ୍ଦ ହେଇଯାଉଛି ରେ। ଲାଗବା ନାହିଁ। କୋଇଲି, କୋଇଲି ରାନୀ। କୋଇଲି, କୋଇଲି ରାନୀ। ଯେ ତୋର ପେଚ୍ କୁଟି ନି ନା କେ? କେ ଗାଡ଼ି କର? ମେମ୍ ବସେ ତମକେ, ମେମ୍। ତ ମେମ୍ ବସନ ତମର ସ୍କୁଲ? ହଁ। ଓ କରସ, ତମେ ଟିକେ ଡାକିଛ ମେମ୍ କି? ହଁ। କେତେ ହେବ? ଏକ କରି ହେବାଟା ହେ। ସତେ ମୁଇଁ ଖତରା ଦେଖୁଛେଁ। ରାଧିକା। ଯେ ରସି କିନେ ବାନ୍ଧି ଦୁ ନା କେ? ଧର ସେ। ଉଠ, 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 ଉଠ ରେ। ଜଲ୍ଦି, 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 ଜଲ୍ଦି। ମଥାରେ ଓଢ଼ଣା ଦେବି, ଶାଶୁ ଘର ଚାଲି ଯିବି। ଲା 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 ଲା। ପୁତନା। No, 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 no. I am Surpanakhi, you Putana. La la. And you. Like କର, ସବସ୍କ୍ରାଇବ କର ଆର୍ ସେୟାର କର। ମୁଁ ଗୋଡ଼େ ନି ଲଗେଇବି ନା। ଯେ ଗୋଡ଼ଟା ଜଣା ନାଇଁ ପଡ଼େ ବୋ, ହାତେ ଟିକେ ଲଗେଇ ଦେ। ଭିଡିଓ ବନାବି। ହଁ ଯେ ଟିକେ ହାତେ ଟିକେ। ଇଟା ଆମର ରାଧିକା ଆଉ ଇଟା ହେଲା ଯଶୋଦା ମାତା, ଦେଖୁଛନ୍ତି। ଦେଖିପାରୁଥିବ ପୁରା କ୍ୱାର୍ଟରର ହାଲତ, ଇଟା ଆମର କ୍ୱାର୍ଟରର ହାଲତ କାଣା କରିଛନ୍, ଇଟା ମାନେ ପୁରା ପତ୍ରା ବିଛି ବୁଚା ଯେନ୍ ଅବସ୍ଥା ଯେନି କହନା। ଲଗେଇ ଦେବୁ ବେଲା। ଇଛନ୍ ତକ୍ ବି ନାଇଁ ସରବା ଦିଦି, 5 ବାଜିଗଲା ନା, ସେ ସନଲାଇଟ୍ ପଛେ ପଲେଇ ଗଲା ନା, ଇମାନଙ୍କର ଡ୍ରେସିଂ ପେଣ୍ଟିଂ ନାଇଁ ସରବାର କା। ହଁ, ନାଇଁ ଲଗାନା। ତ ଦେଖି ପାରୁଥିବ ଏଇଟା କେନ୍। ସୋ ଫ୍ରେଣ୍ଡସ୍, ଫାଇନାଲି ଦେଖିପାରୁଥିବ ଆମର ସୁନ୍ଦରୀ ଦିଦି ରେଡି ହେଇଗଲେ ନା, ଆଉ କାଲକେ ଜନ୍ମାଷ୍ଟମୀ ଅଛେ ତ ହେଥିର୍ ଲାଗି ଏଇଟା ସବୁ ତૈୟାରୀ ଚାଲିଛେ, ଷ୍ଟାଟସ୍ ଦେବା ଲାଗି, ଫଟୋ ଭିଡ଼ିଓ କେତେ ସାରା କାଢ଼ି ହେଲେ। ମୁଇଁ ତ ଶୁଇଥିନି, କେତେ ସୁନ୍ଦର ଆସଲେ ଆଉ ପୁରା ପରିଶାନ କରି ପକାଲେ, ତ ଫେର୍ ଉଠନି ମୁଇଁ ଆଉ ଏଇଦିଟାକେ ରେଡି କନି। ଆଉ ଏଇଟା କାଢ଼ିଦେଲି ଫଟୋ କେତେ ନି କେତେ, ଆଉ କାଣା ବୋଲସନ୍ ଯେ ଭିଡ଼ିଓ ବି ବନେଇଦେଲି। ତ ଆଜିର ଛୋଟିଆ ବ୍ଲଗ୍ଟେ ଏତ୍କି ଏଖା ଥିଲା ନା। I Hope ଭଲ୍ ଲାଗିଥିବା, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ତ କାଲକେ ମିଲମା ନେକ୍ସଟ ଭିଡ଼ିଓରେ। ବାଏ ବାଏ, ଟାଟା। ଫାଇନାଲି। ଫାଇନାଲି। ଫଟୋ ଆର୍ ଭିଡ଼ିଓ। ଫଟୋ ସୁଟ୍ ଖତମ। କ୍ୟାମେରାମ୍ୟାନ୍ ତ। କେନ୍ତା ଦିଶୁଛେ ଯେ ଟିକେ କହବ ଦି ଲୋକ୍। କିନ୍ଦ୍ରି ଦେ, କିନ୍ଦ୍ରି ଦେ ନା। କିନ୍ଦ୍ରି ଦେ ଗା।